ସମସ୍ତଙ୍କର ଫେଭରେଟ୍ କଳାକାରଙ୍କର ଦେହାନ୍ତ ହେଇଯାଇଛି। ଆପଣମାନେ ସମସ୍ତେ ଜାଣିଥିବେ ନ୍ୟୁଜ୍ ମାଧ୍ୟମରେ ବା ୟୁଟ୍ୟୁବ୍ ମାଧ୍ୟମରେ। ତ ରୁକସାନା ବାନୋ ବହେନ ଲାଗି ଆମେ ସମସ୍ତେ ଆଜି ଦୁଃଖିତ ଆକ୍ଚୁଆଲି। ତ ପ୍ଲିଜ୍ ଓନ୍ଲି 30 ସେକେଣ୍ଡ ଟିକେ ସମସ୍ତେ ଚୁପଚାପ ରହିଯିବା ଟିକେ ପ୍ଲିଜ୍। ଆପଣମାନେ ବହୁତ ତାକୁ ଭଲ ପାଇବାର ଦେଇଥିଲେ, ଆଉ ଭଗବାନଙ୍କର ଇଚ୍ଛାରୁ ସେ ଆଜ୍ ଆମର ପାଖେ ନାଇନ। ତ ତାଙ୍କର ଅମର ଆତ୍ମାର ଶାନ୍ତି ଲାଗି ମୋର ଛୋଟିଆ ନିବେଦନ, ପ୍ଲିଜ୍ ଟିକେ ଚୁପଚାପ ରହିଯିବା। Only for 30 second. Thank you. ତ ଯିମା ଏବେ। ପହଲା ଗୁଟେ ଭଜନନୁ ମୂଲ କର୍ମା। ଚଲବା? ପୂଜା ଆରାଧନା ଜାଣିଛେ ଖାଲି ଗୋ ଭକ୍ତି ଭାବ। ମହିଷା ମର୍ଦ୍ଦିନୀ ତୁଇ ମଙ୍ଗଳକାରିଣୀ ମହାମାୟା। ଅଭୟା। କନିଆ ହେବା ମୋର୍ କନିଆ, ଆର୍ ବହ ଖୁଜେ ନନି କାଏଁ ଜିଲା କେ ଜିଲା। ଆଚ୍ଛା, ଏନ୍ତା ଧୁକନା ଧୁକରି ଧୁକି ଗଲେ ନା ହୁଏ। ଇଆଡ଼କେ ଟିକେ ଆବାର୍ ନି ପଡ଼ବା, ଓକେ? ମତେ କିଏ ହେବ ବିହା ରେ, ମୁଇଁ ତ ରସିଆ ପିଲା। ର ମାମୁଁ ର। ଆରେ ବରଗଡ଼ର ବାଗିରି, ବଲାଙ୍ଗୀରର ଧାଗିରି। ମଜା ଭଲ ଲାଗେ? ଆରେ ସୁନ୍ଦରଗଡ଼ର ସୁନ୍ଦିରି, ସମ୍ବଲପୁରର ଲହରୀ। ବୌଦ୍ଧର ବିୟୁଟି। ଗାଲି ନାଇଁ ଦେବ, କଥାଟେ କହେମି। ବୌଦ୍ଧର ବିୟୁଟି, ହା ବିଜେପୁରର ସୁଇଟି। ବୌଦ୍ଧର ବିୟୁଟି, ହା ବିଜେପୁରର ସୁଇଟି। ଆରେ ବହ ଖୁଜେ ବୁଆ ମୋର୍ ଜିଲା କେ ଜିଲା। ମତେ, ମତେ, ତମକୁ ନାଇଁ, ମତେ, ମତେ କିଏ ହେବା ବିହା ରେ, ମୁଇଁ ତ ରସିଆ ପିଲା, ରସିଆ ପିଲା। ଏକ୍ଚୁଆଲି ତ ବିହା ହେଇ ସାରିଛେ, ହେଲେ ଇନ କହବାର୍ ନାଇଁ ପଡୁଛେ, ନାଇଁ କେଁ? ମାମୁଁ, ଆରେ ବରଗଡ଼ର ବାଗିରି, ବଲାଙ୍ଗୀରର ଧାଗିରି। ହେ, ସୁନ୍ଦରଗଡ଼ର ସୁନ୍ଦିରି, ସମ୍ବଲପୁରର ଲହରୀ। ହେ, ବରଗଡ଼ର ବାଗିରି, ବଲାଙ୍ଗୀରର ଧାଗିରି, ସୁନ୍ଦରଗଡ଼ର ସୁନ୍ଦିରି, ସମ୍ବଲପୁରର ଲହରୀ। ବୌଦ୍ଧର ବିୟୁଟି, ହେ ସୋନପୁରର ସୁଇଟି। ବୌଦ୍ଧର ବିୟୁଟି, ହେ ସୋନପୁରର ସୁଇଟି। ବହ ଖୁଜେ ବୁଆ ମୋର୍ ଜିଲା କେ ଜିଲା। ହେ, ମତେ କିଏ ହେବା ବିହା ରେ, ରସିଆ ପିଲା। ମତେ କିଏ ହେବା ବିହା ରେ, ମୁଇଁ ତ ରସିଆ ପିଲା। ହେ! ମୁଇଁ ଖୋଜୁଛେଁ ତ ଯୁଡ଼ି। ନାଇଁ ମାଗେ ଟଙ୍କା ସୁନା, ନାଇଁ ମାଗେ ଗାଡ଼ି, ରୂପକ ଦେଖି ମୁଇଁ ଖୋଜୁଛେଁ ତ ଯୁଡ଼ି। ସୁରୁ ସୁରୁ ଧନିଆ, କେ ହେବା ମୋର୍ କନିଆ? ସୁରୁ ସୁରୁ ଧନିଆ, କେ ହେବା ମୋର୍ କନିଆ? ବହ ଖୁଜେ ବୁଆ ମୋର୍ ଜିଲା କେ ଜିଲା। ର, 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 ର। ମାମୁ, ହେଟା ଲିସନ କାଁ ବଏଲା? ସୁରୁ ସୁରୁ ଧନିଆ ବଏଲେ କାଁ ବଏଲା ହେଟା?